ܪܒܐ ܨܦܝܝ ܡܠܦܢܢ ܝܩܝܪܐ، ܐܕܝܐ ܒܬ ܬܡܡܚ ܚܘܪܙܢ، ܘܫܡܘܥܐ ܝܩܝܪܐ ܝܢ ܦܪ̈ܓܢܐ ܝܩܝܪ̈ܐ، ܡܐܟ ܕܡܕܟܪܝ ܡܢ ܕܩܕܡ ܥܕܢܐ، ܩܕ ܪܒܝ ܥܒܕܝܫܘܥ، ܡܠܦܢܐ ܥܒܕܝܫܘܥ ܝܠܗ ܚܕ ܦܪܨܘܦܐ ܪܒܐ ܟܫܝܪܐ ܓܘ ܚܩܠܐ ܕܣܦܪܝܘܬܐ ܐܬܘܪܝܬܐ. ܦܪܝܣܐ ܝܠܗ ܪܒܐ ܡܠܘܐܐ ܓܘ ܡܓܠܝܬ̈ܐ ܦܪ̈ܝܫܐ، ܐܢܝ ܕܠܐ ܐܝܬܠܢ ܥܕܢܐ ܕܕܒܪܚ ܓܘ ܦܘܨܠܐ. ܒܣ ܐܕܝܘܡ ܝܘܡܐ ܒܬ ܕܪܫܚ ܘܒܬ ܗܘܐ ܠܢ ܒܘܩܪܐ ܠܟܬܒ̈ܐ ܕܪܒܝ ܥܒܕܝܫܘܥ ܕܝܠܗ ܦܪܝܣܐ ܓܘ ܚܩܠ̈ܐ ܦܪ̈ܝܫܐ. ܗܠܒܬ ܥܕܢܢ ܟܪܝܬܐ ܝܠܗ، ܠܐ ܡܨܚ ܕܒܪܚ ܕܪܫܚ ܓܡܝܪܐ. ܐܢܐ ܡܨܢ ܒܨܘܬܐ 70 ܣܥܬ̈ܐ، ܡܬܡܐ ܥܒܕܚ ܒܩܪܬ ܠܝ ܒܟܝܦܐ. ܒܬܪ 70 ܣܥܬ̈ܐ؟ ܒܬܪ 70 ܣܥܬ̈ܐ. ܐܝܬܠܗ ܥܕܢܐ ܩܐ ܒܘܩܪܐ. ܡܨܢ ܒܩܪܚ. ܪܒܐ ܨܦܝܝ. ܡܠܦܢܝ ܝܩܝܪܐ، ܡܨܬ ܐܡܪܬ ܠܢ ܐܝܡܝ ܝܗܘܐ ܟܬܒܐ ܩܕܡܝܐ ܕܛܒܥ ܠܘܟܘܢ ܘܦܪܣ ܠܘܟܘܢ؟ ܐܚܪܢܐ ܐܝܟ ܕܡܘܕܟܪ ܗܘܐ ܠܢ ܦܩܬܐ ܕܩܕܡ ܡܢܗ، ܫܘܪܝܐ ܕܓܪܫܬܢ ܘܝܠܦܬܢ ܠܫܢܐ ܕܐܟܝ ܗܘܐ ܠܗ. ܚܪܬܐ ܥܝܕܐܝܬ ܐܝܟ ܕܐܡܪܢ ܠܝܬ ܗܘܐ ܡܕܪܫܝܬܐ ܘܠܝܬ ܗܘܐ ܟܬܒ̈ܐ، ܟܬܒ̈ܐ ܒܨܘܪ̈ܐ ܝܗܘܐ، ܩܐ ܝܬܝܒܐ ܒܐܝܕܢ ܚܕܟܡܐ ܟܬܒ̈ܐ ܟܘܪ̈ܣܐ ܙܥܘܪ̈ܐ ܕܡܢܚܐ ܣܦܪܐ ܝܕܝܥܐ، ܫܡܫܐ ܓܝܘܪܓܝܣ ܐܫܝܬܐ ܒܒܢܗ، ܘܚܕܟܡܐ ܐܚܪ̈ܢܐ، ܐܝܬ ܗܘܐ ܚܕܐ ܫܘܥܝܬܐ ܙܥܘܪܬܐ، ܗܘ ܬܪܥܢ ܚܠܝܩܐ، ܡܢܚܐ ܡܢܫܝ ܫܡܗ. ܡܝܫܐܝܠ ܠܥܙܪ ܥܝܣܐ، ܐܢ ܠܐ ܓܠܛܐ. ܠܐ، ܠܐ. ܫܪܪܐ ܝܠܗ. ܘܐܝܬ ܗܘܐ ܚܕܟܡܐ ܦܢܩܝܬ̈ܐ ܙܥܘܪ̈ܐ ܛܒܝܥܐ ܓܘ ܗܢܕ، ܒܥܕܢܐ ܕܝܗܘܐ ܡܢܚܐ ܡܪܝ ܬܐܘܡܐ ܕܪܡܘ، ܡܝܛܪܦܘܠܝܛܐ ܓܘ ܗܢܕܣܬܢ. ܐܢܐ ܟܠܗ ܡܘܩܪܒ ܠܗ ܐܠܢ ܪܝܚܐ ܕܣܦܪܘܬܐ ܘܠܫܢܐ ܐܬܘܪܝܐ، ܐܦܢ ܠܐ ܣܦܪܘܬܐ ܘܠܐ ܠܫܢܐ ܐܬܘܪܝܐ ܕܐܕܝܘܡ، ܐܝܢܐ ܕܚܡܫܝ̈ܐ ܘܕܩܕܡ ܚܡܫܝ̈ܐ. ܘܡܢܗ ܐܝܬ ܗܘܐ ܚܕ ܟܬܒܐ ܕܟܠܝܠܐ ܘܕܡܢܐ، ܐܦ ܗܘ ܚܫܡܐ ܛܒܝܥܐ ܓܘ ܗܢܕܣܬܢ. ܘܐܝܬ ܗܘܐ ܟܬܒܐ ܕܐܚܝܩܪ ܚܟܝܡܐ، ܡܗܘܓܝܐ ܘܦܪܝܣܐ ܒܝܕ ܣܦܪܐ ܐܬܘܪܝܐ ܚܫܝܚܐ ܠܐܝܩܪܐ، ܪܘܒܠ ܡܘܚܬܣ، ܗܘ ܕܪܒܐ ܐܢܫ̈ܐ، ܪܒܐ ܡܠܦܢ̈ܐ، ܪܒܐ ܣܦܪ̈ܐ، ܠܐ ܬܚܪܝ ܠܗ، ܠܐ ܡܣܝܡܝ ܒܠܐ، ܝܢ ܒܥܝ ܟܬܒܐ ܕܝܗ ܪܚܩܐ ܠܗ ܛܒܝܥܐ، ܒܫܢܬܐ ܕ43، 42، ܛܒܥܬܐ ܕܬܪܬܝ ܛܒܥ ܠܗ ܒܪܘܢܐ ܕܝܗ ܒܚܡܫܝ̈ܐ ܡܢ ܕܪܐ ܕܥܒܪ. ܪܒܐ ܐܢܫ̈ܐ ܠܐ ܝܠܗ ܒܚܝܠܐ ܡܘ ܐܝܬ ܗܘܐ ܒܗܝܓܗ. ܓܘ ܕܐܢܐ ܟܬܒ̈ܐ، ܫܘܪܐ ܠܢ ܡܓܪܘܒܐ ܕܟܬܒܚ ܚܕܟܡܐ ܡܘܫܚܬܐ، ܚܕ ܕܦܬܪ ܙܥܘܪܬܐ ܘܟܬܒܐ ܚܕܟܡܐ ܡܘܫܚܬܐ ܕܥܠܡܐ ܡܚܘܙܐ، ܝܥܢܝ شباب، عشاق، ܗܕܟܐ. ܗܠ ܕܗܘܐ ܠܗ ܥܕܢܐ ܕܨܠܐ ܠܝ ܠܒܓܕܕ، ܓܘ ܒܝܬ ܨܘܒܐ، ܘܡܛܐ ܠܢ ܫܢ̈ܐ ܠܓܡܝܪܘܬܐ. ܟܘ ܦܝܫ ܠܝ ܡܢ ܕܐܢܝ ܘܚܕܟܡܐ ܐܚܪ̈ܢܐ ܒܘܫ ܚܕ̈ܬܐ ܡܢ ܚܕ ܟܘܢܫܐ ܙܥܘܪܐ ܕܡܘܫܚܬܐ، ܐܝܬ ܗܘܐ ܒܢ ܥܕܢܬܐ ܓܘ ܒܓܕܕ، ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܒܬܘܐ ܒܣܝܡܐ، ܒܣܝܥܬܐ ܡܕܒܪܢܬܐ ܕܗܘ ܙܒܢܐ، ܒܫܢܬܐ ܕ81، ܗܘܐ ܠܗ ܐܘܐ ܟܬܒܐ ܩܕܡܝܐ ܦܪܝܣܐ ܬܚܘܬ ܫܡܐ ܕܓܢܬ ܕܡܘܫܚܬܐ، ܩܪܐ ܗܘܐ ܠܢ ܒܥܪܒܝ جنان القوافي، ܘܐܘܐ ܝܗܘܐ ܟܬܒܐ ܩܕܡܝܐ، ܐܝܬ ܠܗ ܚܕ 20، 22 ܡܘܫܚܬܐ، ܪܒܐ ܡܢܗ ܐܕܝܘܡ ܐܢܐ ܠܐ ܝܘܢ ܪܙܝ ܡܢܗ، ܠܐ ܝܘܢ ܪܙܝ ܠܗ ܠܫܢܐܝܬ ܘܣܦܪܐܝܬ، ܐܝܢܐ ܗܪܓܐܝܬ، ܗܪܓܐ ܕܒܪܢܫܐ ܝܠܗ، ܟܠ ܐܢܫܐ ܒܚܕ ܐܩܡܐ ܦܪܝܫܐ ܡܢ ܚܝܘܬܗ، ܒܚܕܐ ܕܘܟܬܐ ܦܪܝܫܬܐ ܡܢ ܚܝܘܬܗ، ܒܚܕ ܫܘܝܐ ܦܪܝܫܐ ܕܣܦܪܘܬܗ ܘܡܪܕܘܬܗ، ܐܝܬ ܠܗ ܚܐܪܘܬܐ ܡܬܚܡܢ ܐܝܟ ܕܒܥܐ. ܗܝܓܗ ܥܒܕܝܫܘܥ ܡܠܟܘ ܐܘܐ ܝܗܘܐ. ܘܒܬܪ ܡܢܗ ܒܚܕܟܡܐ ܫܢ̈ܐ ܒܠܝܓ ܗܘܐ ܠܝ ܦܘܠܚܢܐ، ܐܝܟ ܕܐܡܝܪܝ ܠܘܟܘܢ، ܐܝܬ ܗܘܐ ܠܝ ܫܪܝܟܘܬܐ ܕܡܩܘܠܝܬܐ، مقاولات، ܘܪܚܩ ܗܘܐ ܠܝ ܩܕܡ ܚܕܟܡܐ ܫܢ̈ܐ، ܚܘܪܢܝ ܦܝܫܠܗ ܡܠܘܡܐ ܠܝ، ܥܒܕܝܫܘܥ ܡܠܟܘ، ܡܐ ܠܘܟ، ܡܘܬܐ ܝܠܗ ܠܘܟ، ܢܦܠ ܠܘܟ ܒܬܪ ܙܘܙܐ، ܠܝܫ ܕܩܪܝܐ، ܠܝܫ ܕܡܢܗܘܪܐ. ܘܗܘܐ ܠܗ ܚܕ ܟܬܒܐ ܕܬܪܝ، ܗܘܡܣܐ ܕܓܠܓܡܫ، ܐܘ ܡܬܘܪܓܡ ܗܘܐ ܠܝ ܡܢ ܚܕܐ ܐܣܚܬܐ ܐܢܓܠܝܙܝܬܐ ܘܡܢ ܚܕ ܐܘܪܣܢܝܐ، ܐܦ ܗܘ ܡܬܘܪܓܡ ܠܗ ܠܥܪܒܝ، ܘܡܢ ܚܕ ܨܚܚܐ ܬܠܝܬܝܐ ܕܚܕ ܡܠܦܢܐ ܕܥܬܝܩ̈ܐ، ܕܒܝܬ ܢܗܪܝܢ، ܫܡܗ ܛܗܐ ܒܩܪ. ܕܐܢܝ ܬܠܬܐ ܟܘܦܫܝ ܗܘܘ ܠܝ، ܡܦܘܚܡܝ ܗܘܘ ܠܝ ܡܚܕܕܐ، ܘܡܦܘܠܛ ܗܘܐ ܠܝ ܐܘܐ ܗܘܡܣܐ ܕܓܠܓܡܫ. ܗܘܡܣܐ ܕܓܠܓܡܫ ܝܠܗ ܠܫܢܐ ܐܬܘܪܝܐ ܒܘܫ ܓܡܝܪܐ، ܒܘܫ ܒܫܝܠܐ ܡܢ ܓܢܐ ܕܡܘܫܚܬܐ، ܘܡܦܘܠܛ ܠܝ ܒܟܝܠܐ. ܠܐ ܒܩܦܝܬܐ ܐܝܟ ܩܦܝܬܐ ܘܟܝܠܐ ܡܘܫܚܬܐ ܕܐܕܝܐ، ܐܝܢܐ ܒܟܝܠܐ ܒܠܚܘܕ ܒܥܝܬ ܕܪܫܐ ܕܐܪܟܝܘܠܘܓܝܐ ܥܬܝܩܐ ܒܐܡܪܐ ܝܠܗ ܐܬܘܪ̈ܝܐ ܐܘܦ ܙܒܢܐ ܕܟܬܒܝ ܗܘܘ ܒܨܨܝܐ، ܐܝܬ ܗܘܐ ܠܗ ܡܫܘܚܬܐ ܘܐܝܬ ܗܘܐ ܠܗ ܟܝܠܐ. ܘܡܕܟܘܪܐ ܝܬܘܢ ܓܘ ܕܐܗܐ ܟܬܒܐ ܩܕ ܓܠܓܡܫ ܦܝܫܐ ܝܗܘܐ ܟܬܝܒܐ، ܗܘܡܣܐ ܕܓܠܓܡܫ ܒܨܨܝܐ ܦܝܫܐ ܝܗܘܐ ܦܝܫܐ ܟܬܝܒܐ ܟܬܒܐ ܨܨܝܐ ܒܟܝܠܐ. ܗܕܟ ܝܠܗ. ܘܚܪܬܐ ܐܚܪܢܐ ܪܚܫ ܠܢ ܒܬܪ ܟܬܝܒܬܐ. ܠܦܘܬ ܥܕܢܐ ܘܥܕܢܐ ܦܠܛ ܠܗ ܡܘܫܚܬܐ ܘܗܘܡܣܐ ܬܚܘܬ ܫܡܐ ܕܓܘܪܓܘܪ ܠܐ ܒܫܠ، ܘܕܪܫܐ ܣܦܪܝܐ ܐܝܟ ܟܬܒܐ ܛܒܝܒܐ ܕܐܢܐ ܪܒܐ ܡܚܒܢܗ، ܡܫܚܬܐ ܕܪܒܢ ܝܘܢܢ ܬܚܘܡܢܝܐ، ܡܢ ܢܒܝܐ، ܐܡܪܝ ܠܗ ܢܒܝܐ ܐܚܪܝܐ ܕܐܬܘܪ̈ܝܐ، ܢܒܝܐ ܐܚܪܝܐ ܕܛܘܪ̈ܐ، ܡܢ ܫܘܛܐ ܕܚܒܝܒ̈ܐ ܐܚܘܢܘ̈ܬܢ ܒܢܝ̈ ܬܚܘܡܐ، ܘܒܫܪܪܐ ܡܘܫܚܬܐ ܕܝܗ ܐܝܬ ܒܗ ܦܘܚܐ ܕܢܒܝܘܬܐ، ܘܠܐ ܝܗܘܐ ܗܪ ܐܘܢ ܚܘܕܐ ܒܐܢܝ ܫܢ̈ܐ ܐܚܪ̈ܝܐ ܓܘ ܡܓܠܬܐ ܕܡܥܠܬܐ، ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܦܪܝܣ ܠܢ ܙܘܕܐ ܠ20 ܕܘܪܟܝܬܐ، ܟܠܗ ܐܢ ܪܒܘܬܐ ܪܒܬܐ، ܬܚܘܬ ܫܡܐ ܕܣܝܡܐ، ܦܚܠܬܐ ܣܝܡܐ ܘܟܬܝܒܐ ܒܝܕ ܫܡܫ̈ܐ، ܩܫ̈ܐ، ܪܒܢ̈ܐ ܬܚܘܡܢܝ̈ܐ، ܠܐ ܝܗܘܐ ܡܥܢܝܐ ܩܕ ܒܗܘ ܙܒܢܐ ܓܘ ܐܬܪܐ ܕܐܬܘܪ ܥܬܝܩܬܐ، ܐܬܘܪ ܛܘܪܝܬܐ، ܐܚܟܝ ܬܚܘܡܢܝ̈ܐ ܟܬܒܝ ܗܘܘ ܒܠܫܢܐ ܐܬܘܪܝܐ ܕܪܝܐ، ܝܢ ܐܢܝ ܐܚܟܝ ܡܚܒܝ ܗܘܘ ܠܗ ܠܫܢܐ ܐܬܘܪܝܐ ܕܪܝܐ، ܠܐ ܦܝܫܐ ܚܫܝܒܬܐ ܗܕܟܐ، ܐܠܐ ܚܫܒܢ ܝܠܗ ܐܝܬ ܗܘܐ ܟܬܒܝܬܐ ܘܣܝܘܡ̈ܐ ܪܒܐ ܐܚܪ̈ܢܐ ܒܕܘܟܢ̈ܐ ܐܚܪ̈ܢܐ، ܬܠܝܩ ܠܗ ܒܡܥܒܕܢܘܬܐ ܕܦܠܫܐ ܩܕܡܝܐ، ܬܠܝܩ ܠܢ ܡܢ ܛܘܬ ܓܕܐ، ܡܢ حسن حظ ܕܝܢ، ܡܛܐ ܠܗ ܐܠܢ ܚܕ ܡܢܝܢܐ ܓܘܪܐ ܡܢ ܕܐܢܐ ܣܝܡ̈ܐ ܕܫܡܫ̈ܐ ܩܫ̈ܐ ܬܚܘܡܢܝ̈ܐ، ܚܕ ܡܢܗ ܝܠܗ ܪܒܢ ܝܘܢܢ ܬܚܘܡܢܝܐ. ܐܘܢ ܕܒܫܪܪܐ، ܐܝܓܗ ܕܡܛܐ ܠܗ ܗܘ ܟܬܒܐ ܠܠܢܕܢ، ܠܚܕ ܡܕܢܚܢܐ، ܟܬܝܒ ܠܗ ܚܕ ܥܩܒܬܐ، ܦܚܠܬܐ. ܟܬܝܒ ܠܗ ܚܕ ܥܩܒܬܐ ܕܠܐܚܘܢܝ ܩܫܐ ܚܘܫܒܐ ܓܘ ܠܢܕܢ، ܡܫܘܕܪܐ ܠܗ ܠܝ ܒܩܘܪܐ، ܐܡܪܐ، ܡܐܝܟܐ ܡܘܫܟܚ ܠܘܟ ܐܘܐ ܟܬܒܐ، ܡܐܝܟܐ ܡܦܘܠܛ ܠܘܟ ܐܘܐ ܟܬܒܐ، ܥܒܕ ܠܘܟ ܫܘܠܐ ܓܢܒܪܐ ܕܠܐܘܡܬܘܟ، ܒܥܝܬ ܐܚܢܢ ܐܝܟ ܝܠܝܦ̈ܐ ܘܥܬܝܩ̈ܐ ܘܒܨܘܝ̈ܐ ܐܣܚܬܐ ܕܟܬܒ̈ܐ ܥܬܝܩ̈ܐ، ܐܢ ܣܘܪܝܝܐ ܐܢ ܐܬܘܪܝܐ، ܒܣ ܫܡܥܐ ܝܘܚ ܫܡܝܥܐ ܫܡܐ ܕܟܬܒܐ ܕܓܘܓܝ، ܐܢܬ ܡܐܝܟܐ ܡܦܘܠܛ ܠܘܟ ܐܠܢ. ܘܗܘܐ ܠܗ ܚܪܬܐ ܣܝܡ̈ܐ ܪܒܐ. ܒܣܡܐ ܓܢܘܟܘܢ. ܡܢ ܩܕܡ ܕܐܙܠܚ ܕܪܫܚ ܒܘܫ ܓܡܝܪܐ ܐܝܬ ܠܚܕܟܡܐ ܡܢ ܣܝܡ̈ܐ، ܟܕ ܐܝ، ܐܘ ܟܬܒܐ ܩܕܡܝܐ ܝܗܘܐ ܒܘܬ ܡܘܫܚܬܐ، ܘܐܝ ܝܠܗ ܥܠܬܐ ܩܕ ܡܟܘܦܫܘܬ ܗܘܐ ܚܕ ܡܢܝܢܐ ܕܡܘܫܚܬܐ ܡܢ ܥܒܕܘܬܘܟܘܢ ܣܦܪ̈ܝܐ. ܘܡܛܘܝܐ ܝܠܗ ܓܘ ܚܕ ܟܬܒܐ. ܘܕܐܟܝ ܗܘܐ ܩܕ ܫܩܠ ܠܘܟܘܢ ܦܣܘܥܬܐ ܕܬܪܝ ܡܢ ܟܬܒܬܐ ܕܡܘܫܚܬܐ ܩܐ ܚܕ ܣܦܪܘܬܐ ܥܬܝܩܬܐ، ܩܕ ܡܘܕܝ ܗܘܐ ܗܘ ܣܒܒ ܝܢ ܗܘ ܡܢܕܝ ܕܩܡ ܓܪܫ ܠܘܟܘܢ ܩܕ ܟܬܒܬ ܗܘܐ ܗܘܡܣܐ ܕܓܠܓܡܫ ܒܠܫܢܐ ܐܬܘܪܝܐ ܕܪܝܐ؟ ܟܕ ܐܗܐ ܦܚܠܬܐ، ܝܥܢܝ ܟܕ ܐܗܐ ܦܘܠܚܢܐ، ܝܥܢܝ ܐܗܐ ܫܘܠܐ ܣܢܝܩܐ ܝܠܗ ܠܥܕܢܐ ܪܒܐ ܘܒܨܘܝܘܬܐ ܥܡܘܩܬܐ. ܠܐ ܝܕܥܢ، ܟܠ ܒܪܢܫܐ ܐܝܬ ܠܗ ܚܕ تاريخ ܕܚܝܘܬܗ. ܐܝܬ ܒܪܢܫܐ ܩܪܝܐ ܝܠܗ ܘܦܝܫܐ ܝܠܗ ܚܕ ܡܠܦܢܐ ܕܠܫܢܐ ܐܢܓܠܝܙܝܐ. ܫܩܠܐ ܝܠܗ ܩܪܛܝܣܐ ܘܘܪܩܐ ܘܒܪܚܫܐ ܝܠܗ ܠܡܕܪܫܬܐ ܘܥܨܪܬܐ ܒܐܬܝܐ ܝܠܗ ܠܒܝܬܐ ܘܒܪܚܫܐ ܘܒܐܬܝܐ ܘܩܝܛܐ ܘܣܬܘܐ ܩܐ ܡܬܚܐ ܕ20، 25 ܫܢ̈ܐ، 30 ܫܢ̈ܐ، ܗܠ ܓܕ ܡܛܝܐ ܝܠܗ ܠܫܢ̈ܐ ܕܫܪܝܢܐ ܡܢ ܦܘܠܚܢܐ. ܐܝܬ ܚܕ ܬܘܚܡܐ، ܚܕ ܦܨܠܐ ܐܚܪܢܐ، ܚܕ ܓܢܣܐ ܐܚܪܢܐ ܕܒܪܢܫܐ، ܠܐ ܟܠܐ ܠܚܕ ܕܘܟܬܐ. ܠܐ ܟܠܐ ܠܚܕ ܕܘܟܬܐ، ܐܝ ܡܫܢܐ ܡܢ ܝܨܝܦܘܬܐ، ܡܢ ܦܘܠܚܢܐ ܠܦܘܠܚܢܐ، ܡܢ ܐܬܪܐ ܠܐܬܪܐ، ܡܢ ܠܫܢܐ ܠܠܫܢܐ. ܒܠܟܐ ܕܐܢܐ ܝܘܢ ܚܕ ܡܢ ܕܐܢܝ ܐܢܫ̈ܐ ܕܪܒܐ ܡܫܘܢܐ ܠܝ. ܐܢܐ ܐܝܟ ܗܪ ܦܘܢܝܐ ܠܒܘܩܪܘܟ، ܓܘܒܐ ܠܒܘܩܪܘܟ. ܓܘܒܐ ܝܠܗ ܚܒܪܐ ܐܬܘܪܝܐ، ܐܝܢܐ ܓܘܒܐ، ܠܐ ܓܘܒܐ. ܓܘܒ، ܓܘܒܐ، ܓܘܒܐ بمعنى يجيب، يرد. ܝܥܢܝ ܓܘܒܐ ܝܠܗ ܚܒܪܐ ܐܬܘܪܝܐ ܫܪܝܪܐ ܠܟܣܝܩܝܐ ܕܝܢ. ܘܒܘܩܪܐ ܗܪ ܗܕܟ؟ ܒܘܩܪܐ ܗܝ ܒܩܪܬ، ܘܓܘܒܐ ܗܪ ܗܘ ܦܘܢܝܐ. ܐܝܬܠܘܟ ܦܘܢܝܐ، ܝܢ ܐܝܬܠܘܟ جواب. ܐܝܬܠܘܟ بعربي رد، ܘܐܝܬܠܘܟ جواب. ܓܘ ܡܫܢܝܬܐ، ܠܐ ܐܚܟܝ ܐܢܐ ܗܘܐ ܠܝ ܡܫܢܝܬܐ ܓܘ ܫܘܠܢ̈ܝ، ܡܢ ܡܚܪܘܬܐ ܫܒܩ ܠܝ ܫܘܠܢ̈ܝ، ܙܠ ܫܘܠܢ̈ܐ ܐܚܪ̈ܢܐ. ܠܐ، ܐܦ ܓܘ ܦܥܒܝ ܕܝܠܢܝ̈ܐ ܕܣܦܪܘܬܐ ܘܠܫܢܐ ܕܐܬܘܪ̈ܝܐ. ܡܘܫܚܬܐ ܡܫܘܪܐ ܠܢ. ܗܘܐ ܠܢ ܩܘܪܒܐ ܠتاريخ ܐܬܘܪܝܐ، ܡܚܘܒܐ تاريخ ܐܬܘܪܝܐ عتيقة، تاريخ ܐܬܘܪܝܐ ܚܕܬܐ، ܒܩܠܝܐ. ܐܝܢܐ ܐܝܢܝ ܦܥܒܐ تاريخ، ܠܐ ܒܣ تاريخ ܐܝܟ تاريخ، ܗܝܟܠܐ ܘܒܢܝܢܐ ܘܓܕܫ̈ܐ ܘܫܢ̈ܐ وتاريخ. تاريخ ܕܣܦܪܝܘܬܐ ܐܬܘܪܝܬܐ. ܣܦܪܝܘܬܐ ܐܬܘܪܝܬܐ ܒܐܩܡܐ ܡܫܘܚܠܦܐ تاريخ ܕܐܘܡܬܐ، ܐܝܢ ܝܗܘܐ ܡܛܐ ܠܝ ܟܣ ܓܠܓܡܫ ܘܚܙܐ ܠܝ ܐܝܬܠܗ ܥܩܪ̈ܐ ܐܣܝ̈ܐ، ܫܪܝܪ̈ܐ، ܥܬܝܩ̈ܐ، ܓܘ ܬܪܝ ܦܥܒ̈ܐ، ܓܘ ܬܠܬܐ ܦܥܒ̈ܐ، ܐܢܫܘܬܐ، ܓܢܒܪܘܬܐ، ܘܣܦܪܘܬܐ، ܩܘܡܢܬܐ ܐܬܘܪܝܬܐ. ܐܦܢ ܕܫܪܝܪܐܝܬ ܠܐ ܦܝܫܐ ܕܒܝܩܬܐ ܠܢ ܐܝܐ ܡܚܝܠܘܬ ܝܘܠܦܢܐ، قلة الفهم، قلة العلم. ܐܦܢ ܕܫܪܝܪܐܝܬ ܒܫܪܪܐ، ܓܠܓܡܫ ܠܐ ܝܠܗ ܡܢ ܣܝܡܐ ܕܚܕ ܐܢܫܐ ܐܬܘܪܝܐ. ܓܠܓܡܫ ܝܠܗ ܥܬܝܩܐ ܡܢ ܕܪܐ ܕܩܕܡ ܟܬܝܒܘܬܐ. ܦܝܫܐ ܗܘܐ ܐܡܝܪܐ ܣܦܘܬܢܐܝܬ، ܝܥܢܝ ܣܘܕܝܐ. ܝܥܢܝ ܐܚܢܢ ܠܐ ܟܦܠܚ ܘܠܐ ܢܟܦܚ ܒܣܘܕܝܐ. ܐܢ ܓܠܓܡܫ، ܗܘܡܣܐ ܕܓܠܓܡܫ، ܗܘܡܣܐ ܩܕܡܝܐ ܕܓܘ ܟܠܗ ܥܠܡܐ ܗܠ ܐܕܝܘܡ، ܝܗܘܐ ܣܘܕܝܐ ܩܐ ܡܬܚܐ ܕܫܢ̈ܐ ܘܕܪ̈ܐ ܠܐ ܝܕܥܚ ܟܡܐ. ܗܠ ܟܕ ܦܠܛ ܠܗ ܟܬܝܒܘܬܐ، ܦܝܫ ܠܗ ܚܙܝܐ ܚܕܟܡܐ ܦܢܩܝܬ̈ܐ ܥܬܝܩ̈ܐ، ܒܐܟܕܝܐ، ܒܠܥܙܐ، ܒܐܟܕܝܐ، ܒܝܓܐ ܒܠܥܙܐ ܒܒܠܝܐ، ܚܪܬܐ ܦܝܫ ܠܗ ܚܙܝܐ 12 ܠܘܚ̈ܐ ܓܡܝܪ̈ܐ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܒܠܥܙܐ ܐܬܘܪܝܐ، ܩܪܝܐ ܝܘܚ ܠܥܙܐ، ܐܝܢܐ ܡܢܕܪܫ ܐܢ ܩܪܚ ܠܫܢܐ ܐܬܘܪܝܐ، ܠܫܢܐ ܒܒܠܝܐ، ܠܐ ܝܠܗ ܓܠܛܐ، ܬܪܝܨܬܐ ܝܠܗ، ܒܥܝܬ ܐܢܐ ܬܪܝ ܠܥܙܐ، ܝܗܘܐ ܬܪܝ ܠܫܢ̈ܐ، ܬܪܬܝ ܐܡܦܪܛܘܪ̈ܘܬܐ، ܕܐܬܘܪ ܘܒܒܠ. ܩܡܘܕܝ ܚܕ ܚܕ ܓܗܐ ܒܩܪܝܐ ܝܘܚ ܠܥܙܐ، ܒܥܝܬ ܫܪܫܗ، ܥܩܪܗ ܝܠܗ ܚܕ، ܝܠܗ ܐܟܕܝܐ. ܐܟܕܝܐ ܡܘܕܝ ܝܠܗ؟ ܐܦ ܗܘ ܗܪ ܝܠܗ ܠܫܢܐ ܕܐܬܘܪ̈ܝܐ، ܒܘܫ ܥܬܝܩܐ ܒܙܒܢܐ، ܘܒܘܫ ܥܬܝܩܐ ܒܡܫܩܠܐ ܕܡܛܘܪܢܘܬܐ. ܒܥܝܬ ܐܟܕܝܐ ܐܙܠܚ ܘܐܬܚ ܘܝܪܡܚ ܘܟܐܦܚ، ܠܐ ܝܠܗ ܐܠܐ ܐܢ ܐܬܘܪ̈ܝܐ ܡܢ ܕܫܬܐ ܕܢܝܢܘܐ، ܘܕܝܠܢܐܝܬ ܡܢ ܛܘܪ̈ܢܐ ܕܫܢܓܪ ܘܚܕܪܘܢܐ، ܝܥܢܝ ܓܙܪܬܐ ܙܘܕܬܐ ܒܝܠ ܦܪܬ، ܒܝܠ ܚܒܘܪ ܕܦܪܬ، ܘܒܝܠ ܕܩܠܬ، ܘܒܨܠܝܐ ܝܠܗ ܥܡ ܕܫܬܐ، ܘܒܐܬܝܐ ܝܠܗ ܒܚܕ ܕܘܟܬܐ ܐܠܬܚ ܡܢ ܒܓܕܕ، ܩܘܪܒܐ ܕܒܓܕܕ، ܓܘ ܚܕܐ ܡܕܝܢܬܐ ܫܡܗ ܐܟܕ، ܘܡܫܬܐܣܐ ܝܠܗ ܗܝ ܕܘܠܬܐ، ܐܡܦܪܛܘܪܘܬܐ ܩܕܡܝܬܐ ܡܢ ܫܪܫܐ ܐܬܘܪܝܐ، ܘܦܝܫܐ ܝܠܗ ܩܪܝܬܐ ܠܦܘܬ ܫܡܐ ܕܕܘܟܬܐ ܐܟܕܝܐ ܘܐܟܕ، ܒܝܬܝܘܬܐ نسبة ܠܡܕܝܢܬܐ ܕܐܟܕ. ܗܐ، ܐܝܓܗ ܠܐ ܝܕܥܢ ܝܥܢܝ، ܒܫܩܠܐ ܠܢ ܥܕܢܐ ܪܒܬܐ، ܐܘܐ ܗܘܐ ܣܒܒ ܕܩܪܒ ܠܝ ܠܓܠܓܡܫ، ܘܡܦܘܠܛ ܠܝ ܐܝܟ ܡܨܝܬܝ، ܐܝܢܐ ܛܘܒܐ ܕܐܕܝܘܡ ܐܬܐ ܚܕ ܐܚܪܢܐ ܬܢܐ ܠܝ ܐܗܐ ܫܘܠܐ ܕܝܢ ܐܢܐ ܥܒܝܕ ܠܗ، ܐܦܢ ܠܫܢܐܝܬ. ܒܥܝܬ ܓܠܓܡܫ ܦܠܛ ܠܗ ܦܪܝܣܢܢ 92، ܘܫܘܝܐ ܕܠܫܢܐ ܐܬܘܪܝܐ ܓܘܢܐܝܬ 92، ܠܐ ܝܗܘܐ ܐܝܟ 2002، ܘܠܐ ܝܠܗ ܐܝܟ 2012، ܘܠܐ ܗܘܐ ܐܝܟ 2020. ܣܢܝܩܬܐ ܝܠܗ ܕܘܙܘܬܐ ܒܫܪܪܐ ܕܪܒܐ ܦܪ̈ܨܘܦܐ ܐܟܕܝܡܝ̈ܐ ܕܪܫܝ ܠܐܢܝ ܡܢܕܝܢ̈ܐ، ܣܒܒ ܡܩܕܡ ܒܚܙܝܐ ܩܕ ܗܕܟܐ ܫܘܠܐ ܠܐ ܝܠܗ ܣܢܝܩܐ ܒܠܚܘܕ ܗܘܐ ܠܗ ܐܢܫܐ ܝܘܠܦܢܐ ܬܐܪܝܟܝܐ، ܘܟܕ ܦܝܫܐ ܝܠܗ ܟܬܝܒܬܐ ܒܐܘܪܚܐ ܕܡܫܘܚܬܐ، ܗܘܐ ܠܗ ܐܢܫܐ ܪܝܕܢܐ، ܢܣܝܢܐ ܕܡܫܘܚܬܐ. ܒܣ ܐܦ ܣܢܝܩܐ ܝܠܗ ܐܢܫܐ ܠܠܫܢܐ ܥܡܝܩܐ. ܠܐ ܚܕ ܠܫܢܐ، ܪܒܐ ܠܫܢ̈ܐ. ܣܒܒ ܐܢܐ ܕܒܚܙܐ ܠܝ ܐܟܐ ܪܒܐ ܓܗ̈ܐ ܓܘ ܪܒܐ ܕܘܟܢ̈ܐ ܡܕܟܘܪܐ ܩܕ ܦܠܢ، ܩܕ ܐܘܣܬܐ ܛܗܐ ܒܩܪ ܝܠܗ ܫܡܗ، ܡܬܘܪܓܡ ܠܗ ܠܠܫܢܐ ܥܪܒܝܐ. ܡܚܙܘܝܐ ܝܘܬ ܚܠܛܐ ܘܦܘܕܐ ܕܛܗܐ ܒܩܪ، ܣܒܒ ܐܘܐ ܠܐ ܝܕܥ ܠܫܢܐ ܐܬܘܪܝܐ ܕܪܝܐ ܝܢ ܠܫܢܐ ܣܘܪܝܝܐ. ܩܕ ܐܢܬ ܒܐܡܪܐ ܝܘܬ ܐܗܐ ܚܒܪܐ ܡܬܘܪܓܡܐ ܠܗ ܚܠܛܐ، ܦܘܕܐ ܡܛܠ ܓܘ ܠܫܢܐ ܣܘܪܝܝܐ ܝܢ ܓܘ ܠܫܢܐ ܐܬܘܪܝܐ. ܗܕܟܐ ܝܠܗ، ܗܐ، ܗܐ، ܗܐ. ܗܝܓܗ ܡܢ ܗܕܟ ܐܢܐ ܒܚܘܫܒܝ ܐܝܬ ܪܒܐ ܗܠܐ ܫܘܠܐ ܦܝܫܐ ܩܐ ܥܠܝܡ̈ܐ ܟܫܝܪ̈ܐ ܕܥܬܝܕ ܕܗܘܝ ܝܠܝܦ̈ܐ ܘܩܪܝܐ ܘܐܟܕܝܡܝ̈ܐ، ܩܕ ܦܠܚܝ ܒܐܢܝ ܫܘܠܢ̈ܐ ܘܚܙܝ ܚܠܛܐ ܐܚܪܢܐ ܕܐܢܫ̈ܐ ܐܚܪܢܐ ܕܝܢܐ ܡܬܘܪܓܡܐ ܠܫܢܐ. ܠܐ ܡܨܚ ܙܠܡܚ ܠܐܢܫ̈ܐ ܕܝܠܗ ܦܠܝܚܐ ܦܚܘܬ ܠܝ ܘܐܡܪܚ ܚܠܛܐ، ܐܝܢܐ ܡܨܚ أمرخ ܡܨܝܬܐ. ܠܐ ܝܕܥܬܐ. ܝܥܢܝ ܢܝܫܝ ܠܐ ܝܠܗ، ܝܥܢܝ ܚܠܛܐ ܝܢܐ ܩܕ، ܝܥܢܝ ܐܢܝ ܢܘܟܪ̈ܝܐ ܝܢܐ، ܠܐ ܝܕܥܝ ܠܗ ܠܫܢܐ. ܢܘܟܪ̈ܝܐ ܠܐ ܡܨܐ ܫܩܠܝ ܫܘܦܢ ܓܘ ܠܫܢܢ، ܓܘ ܕܪܫܝܬܢ، ܓܘ ܗܘܓܝܢ، ܟܘ ܓܗܐ ܟܡܐ ܕܗܘܐ، ܐܢ ܥܣܩܝ ܘܐܢ ܨܠܐ. ܐܗܐ ܝܠܗ ܚܕ ܢܘܩܙܐ ܪܒܐ ܐܢܢܩܝܐ، ܡܘܕܟܪ ܠܝ ܪܒܝ ܡܠܦܢܐ ܣܡܝܪ، ܐܢܐ ܒܝܗܒܐ ܝܘܢ ܘܡܫܬܐܠܢܐ ܝܘܢ ܥܡ ܠܨܘܬܝ، ܩܕ ܬܟܝܠܘܬܐ ܠܢܘܟܪ̈ܝܐ ܓܘ ܟܠ ܗܘܓܝܐ ܒܘܨܝܐ ܕܐܝܬ ܠܗ ܐܣܘܪܐ ܒܐܬܘܪܝܘܬܐ، ܒتاريخ، ܒܐܪܟܝܘܠܘܓܝܐ، ܒܠܫܢܐ، ܠܐ ܘܠܝܐ ܕܦܝܫܝ ܫܩܝܠܐ ܐܡܐ ܓܘ ܐܡܐ، ܐܝܢܐ ܘܠܝܐ ܕܦܝܫܝ ܡܗܘܓܝܐ. ܗܪ ܐܘܐ ܗܘܡܣܐ ܕܓܠܓܡܫ ܐܝܟ ܕܦܘܩܕ ܠܗ ܡܝܩܪܘܬܘܟ، ܐܢ ܐܬܚ ܐܕܝܘܡ ܗܓܚ ܠܗ ܒܪܘܚܐ ܐܢܫܝܬܐ، ܚܙܚ ܒܪܘܚܐ ܐܝܬܝܬܐ، ܚܙܚ ܩܢܛܪܘܢ ܕܐܘܐ ܗܘܡܣܐ ܡܘܕܝ ܝܠܗ، ܩܢܛܪܘܢ ܣܪܢܐ ܕܐܘܐ ܗܘܡܣܐ ܝܠܗ ܒܪܢܫܐ، ܠܐ ܝܠܗ ܗܓܓܝܘܬܐ، ܠܐ ܝܠܗ خيال، ܠܐ ܝܠܗ ܡܨܠܡܢܝܬܐ ܕܐܝܬ ܗܘܐ ܓܘ ܗܘܡܣܐ ܕܐܡܘܬ̈ܐ ܐܚܪ̈ܢܐ ܕܦܠܛ ܠܗ ܒܬܪ ܡܢܗ، ܐܝܟ ܗܘܡܣܐ ܕܝܘܢܝ̈ܐ، ܓܪ̈ܝܟܝܐ، ܗܘܡܣܐ ܕܗܢܕܘܝ̈ܐ، ܐܢܝ ܕܣܪܢܐ ܕܓܘܪܘܬܐ، ܝܥܢܝ ܦܘܠܚܢܐ ܓܘܪܐ ܓܢܒܪܘܬܐ، ܝܠܗ ܒܢܝܐ الخيال. ܐܘܐ ܝܠܗ ܒܢܝܐ ܠܐܢܫܘܬܐ، ܘܐܢܫܘܬܐ ܡܢ ܕܐܢܝ، ܐܢܫܘܬܐ ܒܐܬܝܐ ܝܠܗ ܠܦܘܡܐ، ܠܠܫܢܐ، ܐܦ ܓܘ ܐܢܫܘܬܐ، ܓܘ ܫܘܬܦܘܬܐ، ܠܦܘܡܐ ܕܐܢܫ̈ܐ ܦܫܝܛܐ. ܩܐ ܛܘܦܣܐ، ܐܝܐ ܫܡܚܬ، ܒܟܬܐ ܠܐ ܡܝܩܪܬܐ، ܠܐ ܡܝܩܪܬܐ، ܠܐ ܚܫܝܚܬܐ ܠܦܘܬ ܥܝܕܐ. ܚܟܡܬܐ ܓܘܪܬܐ ܩܐ ܓܠܓܡܫ ܒܐܬܝܐ ܝܠܗ ܥܠ ܫܡܐ ܕܐܗܐ ܦܠܚܐ ܓܘ ܚܢܘܬܐ، ܚܢܘܬܐ ܕܘܟܬܐ ܕܫܬܝܬܐ ܘܪܘܝܬܐ ܘܚܘܡܢܐ ܘܒܘܣܡܐ ܓܢܣܢܝܐ ܥܠ ܣܝܦܐ ܕܝܡܐ، ܐܝܟ ܐܕܝܘܡ ܕܐܝܬ ܥܠ ܣܝܦܐ ܕܝܡܬܐ ܐܢܐ ܡܢܕܝܢ̈ܐ. ܣܝܕܘܪ̈ܐ، ܣܝܕܘܪ̈ܐ، ܚܕܐ ܡܫܬܝܢܬܐ ܕܚܡܪܐ ܘܟܣ̈ܐ ܘܩܕܚ̈ܐ ܘܡܪܘܝܬܐ ܕܓܘܠ̈ܐ ܘܡܛܪܘܣܬܐ، ܡܛܪܣܢܬܐ ܘܐܣܘܪܐ ܩܐ ܚܘܛܐ، ܒܐܬܝܐ ܝܠܗ ܚܟܡܬܐ ܓܘܪܬܐ ܐܠܗ، ܒܐܡܪܐ ܝܠܗ ܩܐ ܕܗܘ ܓܢܒܪܐ ܓܠܓܡܫ، ܗܘ ܕܝܠܗ ܬܪܝ ܬܘܠܬ̈ܐ ܐܠܗܐ ܘܚܕ ܬܘܠܬܐ ܡܢܗ ܒܪܢܫܐ، ܠܦܘܬ ܗܘܡܣܐ، ܗܝ ܒܟܬܐ ܒܐܢܝ ܟܢܘܬܐ، ܒܐܝܐ ܨܝܦܘܬܐ، ܒܗܘ اختصاص، ܐܡܪ ܠܗ ܝܠܗ ܓܢܒܪܘܬܐ ܝܠܗ ܚܘܫ، ܚܝܝ، ܫܬܝ، ܪܘܝ، ܚܝܝ ܡܢ ܒܬܘܬܘܟ، ܡܢ ܒܟܬܘܟ، ܡܢ ܒܢܘܢܘܟ، ܡܢ ܥܡܘܟ، ܦܨܘܚ ܡܢ ܐܢܫܘܟ، ܚܝ̈ܐ ܝܠܗ ܐܢܐ، ܡܬܘܡܝܘܬܐ ܝܠܗ ܐܝܐ، ܠܐ ܝܠܗ ܐܗܐ ܡܬܘܡܝܘܬܐ ܕܐܙܠܬ ܒܬܪܗ ܓܘ ܨܠܡܢܝܬܘܟ. ܒܣ ܠܐܟܐ ܐܢܐ ܦܬܓܡܐ ܕܐܝܐ ܒܟܬܐ ܒܢܕܝ ܠܗܝܬܐ ܕܐܡܝܪܝ ܠܢ ܣܝܕܘܪ̈ܐ، ܟܡܐ ܥܡܘܩܐ ܝܠܗ. ܐܝܐ ܗܘܠܗ ܒܝܗܒܠܢ، ܗܘܠܗ ܒܝܗܒܠܢ ܦܪܕܣܐ ܘܡܬܘܡܝܘܬܐ ܡܘܕܝ ܝܠܗ، ܗܘܠܗ ܡܚܙܘܝܐ ܠܢ. ܡܗܕܟ ܗܪ ܐܝܟ ܕܡܦܘܩܕ ܠܘܟ، ܫܘܠܐ ܪܒܐ ܓܘܪܐ ܝܠܗ، ܪܒܐ ܥܡܝܩܐ ܝܠܗ، ܛܘܒܐ ܘܐܠܦܐ ܛܘܒܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܡܗܓܐ ܓܘ ܕܐܢܐ ܣܦܪ̈ܐ ܛܝܡܢ̈ܐ ܕܐܘܡܬܢ ܘܕܝܪܬܘܬܢ، ܘܡܚܝܐ ܠܗ ܘܝܗܒܝ ܠܗ ܨܡܚܐ ܐܢܫܝܐ ܕܪܝܐ ܕܐܕܝܘܡ. ܨܡܚܐ ܕܐܕܝܘܡ ܠܝܪܬܘܬܐ ܐܒܗܝܬܐ ܕܩܡ 25، 30، 40، 50 ܕܪ̈ܐ ܡܩܕܡ ܐܕܝܘܡ. ܘܛܘܒܐ ܕܗܘܐ ܗܕܟܐ ܫܘܠܐ ܥܒܝܕܐ ܕܪܓܐ ܐܟܕܝܡܝܐ ܓܘ ܒܝܬ ܨܘܒܐ ܬܒܝܠܝܐ. ܫܪܪܐ، ܐܢ ܠܐ ܗܘܐ ܓܘ ܐܟܕܝܡܝܘܬܐ ܠܐ ܡܨܚ ܥܒܕܚ ܠܗ ܗܘ ܡܢܕܝ. ܩܕ ܦܐܫ ܡܝܘܩܪܐ، ܩܕ ܦܐܫ ܦܘܠܛܐ ܠܫܢ̈ܐ ܐܚܪ̈ܢܐ. ܫܪܪܐ. ܪܒܐ ܨܦܝܝ. ܒܣܝܡܐ ܪܒܐ. ܐܝܬܠܘܟܘܢ ܡܢܕܝ ܐܚܪܢܐ ܕܒܥܝܬܘܢ ܡܕܟܪܝܬܘܢ ܒܘܬ ܕܐܗܐ ܣܦܪܘܟܘܢ ܝܩܝܪܐ؟ ܐܚܟܝ ܕܐܝܐ ܨܘܪܬܐ، ܐܝܐ ܨܘܪܬܐ ܐܦ ܐܝܒܗ، ܣܘܟܠܐ ܪܒܐ، ܘܐܝܒܗ ܐܢܫܝܘܬܐ، ܐܝܒܗ ܟܝܢܐ ܚܝܐ، ܐܢ ܒܪܢܫܐ ܘܐܢ ܚܝܘܐ، ܘܐܢ ܚܝܐ ܐܚܪܬܐ ܐܝܠܢ̈ܐ ܘܓܘܢ̈ܐ ܘܝܡܐ. ܐܝ ܨܘܪܬܐ ܪܫܝܡܬܐ ܝܠܗ ܫܘܟܢܐ ܩܐ ܕܐܘܐ ܗܘܡܣܐ ܒܝܕ ܚܕ ܡܝܩܪܐ ܐܬܘܪܝܐ ܫܡܗ ܐܡܢܐ ܟܫܝܪܐ ܡܗܝܪܐ ܒܝܨܝܦܘܬܐ ܫܡܗ ܐܡܝܪ ܐܘܪܗܐ. ܚܝܐ ܐܚܪܬܐ ܕܐܝܐ ܬܦܩܬܐ، ܐܠܗܐ ܡܢܬܐ ܡܢܗ ܘܝܗܒܠ ܠܗ ܡܨܝܬܐ ܘܗܘܐ ܟܫܝܪܐ ܩܐ ܐܘܡܬܗ ܘܩܐ ܐܡܢܘܬܗ ܐܝܟ ܕܝܗܘܐ ܘܗܘܐ ܘܝܗܒܠ ܒܘܫ ܙܘܕܐ ܣܘܟܠܐ. ܒܣܝܡܐ ܪܒܐ، ܘܐܢܐ ܐܠܗܐ ܡܢܬܐ ܡܢܗ ܘܕܟܝܪܐ ܒܛܒܬܐ. ܐܢܐ ܦܪܨܘܦܐܝܬ ܪܒܐ ܫܩܠܢ ܒܘܣܡܐ ܒܩܪܝܬܐ ܕܟܬܒܘܟܘܢ ܐܡܝܢܐܝܬ، ܘܟܬܒܐ ܡܢ ܙܒܢܐ ܕܡܛܝܐ ܠܐܝܕܝ ܩܪܝܘܢ ܠܗ ܚܕ ܓܗܐ ܝܢ ܬܪܝ ܓܗ̈ܐ. ܐܦ ܐܕܝܐ ܪܒܐ ܓܗ̈ܐ ܫܩܠܢ ܠܐ ܩܪܢ ܡܢ ܫܘܪܝܐ، ܦܬܚܢ ܚܕ ܕܘܟܬܐ ܕܩܪܢ ܩܕ ܬܚܪܢ ܡܢܕܝܢ̈ܐ ܩܕ ܣܒܒ ܪܒܐ ܫܩܠܢ ܒܣܝܡܘܬܐ ܡܢܗ. ܗܘܝܬܘܢ ܪܒܐ ܒܣܝܡܐ. ܘܡܢ ܫܘܠܢܘܟܘܢ ܣܦܪܝܐ ܩܕܡܝܐ ܕܫܘܪܝܐ ܕܡܫܘܪܐ ܠܘܟܘܢ ܕܐܗܐ ܟܬܒܐ ܩܕܡܝܐ ܕܡܫܘܚܬܐ ܘܡܢ ܒܬܪ ܕܗܝ ܗܘܡܣܐ ܕܓܠܓܡܫ. ܘܠܐ ܝܕܥܢ ܐܘܐ، ܡܠܫ ܡܟܘܢܫ ܡܠܐ ܒܕ ܐܡܪܚ ܠܗ، ܟܘܢܫ ܚܫܚܬܐ. ܐܢܐ ܠܟܣܝܩܘܢ، ܚܒܪܐ ܢܘܟܪܝܐ ܝܠܗ، ܐܝܢܐ ܡܘܦܠܚܐ ܝܠܗ. ܠܫܢܐ ܫܩܠܝ ܡܪܕܕܐ ܝܠܗ، ܠܐ ܝܠܗ ܗܒܐ، ܠܐ ܝܠܗ ܢܟܦܘܬܐ، ܝܥܢܝ. ܟܘܢܫ ܚܫܚܬܐ، ܟܘܢܫ ܡܠܐ، ܠܟܣܝܩܘܢ ܝܠܗ، dictionary، ܠܐ ܚܕ ܚܘܙܓܬܐ ܟܣܠܝ. ܝܥܢܝ ܐܦ ܐܝܐ ܚܕ ܦܣܘܥܬܐ ܪܚܩܐ ܡܢ ܕܐܢܝ ܫܘܠܢ̈ܐ. ܝܥܢܝ ܡܫܘܪܐ ܠܘܟܘܢ ܡܫܘܚܬܐ، ܚܫ ܠܘܟܘܢ ܡܫܘܚܬܐ ܬܫܥܝܬܢܝܬܐ، ܘܕܝܐ ܥܒܝܪܐ ܠܘܟܘܢ ܓܘ ܣܦܪܘܬܐ ܓܘ ܥܘܡܩܐ ܕܠܫܢܐ، ܟܕ ܣܢܝܩܐ ܝܠܗ ܐܢܫܐ ܕܗܘܐ، ܝܥܢܝ ܕܗܘܐ ܠܗ ܚܕ ܢܣܝܢܐ ܪܘܝܚܐ ܓܘ ܬܪܘܝ ܠܫܢ̈ܐ، ܐܝܡܢ ܕܒܟܬܒܐ ܚܕ ܠܟܣܝܩܘܢ ܟܘܢܫ. ܐܢܬ ܐܡܝܪܐ ܠܘܟ ܩܕܡ ܡܢܝ ܡܕܚܠܘܟ ܠܝ ܡܝܩܪܘܬܘܟ، ܕܐܟܝ ܐܢܫܐ ܡܨܐ ܗܘܐ ܐܡܝܢܐ، أمين، ܫܪܝܪܐ ܡܢ ܕܗܘ ܡܢܕܝ ܕܝܠܗ ܟܬܒܐ ܠܗ، ܐܘ ܠܐ ܝܠܗ ܕܐܘܢ، ܐܘ ܦܝܫܐ ܝܠܗ ܩܐ ܕܪܐ، ܩܐ ܕܐܢܝ ܕܐܬܐ. ܪܒܐ ܓܗ̈ܐ ܩܪܚ ܚܕ ܟܬܒܐ، ܘܠܐ ܡܘܬܚ ܠܗ ܚܕ ܡܢܕܝ، ܘܒܝܬܒܚ، ܦܠܢ ܟܬܘܒܐ، ܦܠܢ ܣܝܘܡܐ، ܐܬܚ ܐܡܝܪܗ ܥܙܝܙܝ، ܐܘܐ ܡܢܕܝ ܕܝܠܗ ܐܡܝܪܐ ܠܐ ܝܠܗ ܫܪܝܪܐ، ܐܘܐ ܓܠܛܐ ܝܠܗ، ܗܘ ܐܢܫܐ ܩܡܘܕܝ ܝܠܗ ܟܬܝܒ ܠܗ ܗܘ ܡܢܕܝ ܒܗܘ ܙܒܢܐ ܒܗܝ ܕܘܟܬܐ، ܐܝܬ ܗܘܐ ܠܗ ܢܝܫܐ، ܘܒܠܟܐ ܕܠܝܬ ܗܘܐ ܠܗ ܟܘ ܢܝܫܐ ܒܝܫܐ، ܐܝܢܐ ܐܝܬ ܗܘܐ ܠܗ ܡܚܝܠܘܬܐ، ܝܢ ܓܘ ܠܫܢܐ، ܝܢ ܓܘ ܣܦܪܘܬܐ، ܝܢ ܓܘ ܗܪ̈ܓܐ، ܝܢ ܓܘ ܪܥܝܢܐ. ܐܝܬ ܗܘܐ ܠܗ ܡܝܠܘܬܐ، ܫܘܛܢܝܘܬܐ، ܓܢܝ ܗܘܐ ܠܕܐܘܐ ܦܨܠܐ، ܠܕܐܝܐ ܚܝܐ، ܠܕܐܘܐ ܫܘܛܐ، ܝܢ ܓܢܝ ܗܘܐ ܠܕܐܘܐ ܫܘܛܐ ܐܚܪܢܐ. ܗܪ ܗܕܟ ܐܦ ܓܘ ܠܫܢܐ. ܐܝܡܢ ܕܚܕ ܐܢܫܐ ܦܬܚܐ ܝܠܗ ܓܘ ܚܩܠܐ ܕܣܦܪܘܬܐ، ܘܚܩܠܐ ܕܬܫܥܝܬܐ، ܘܚܩܠܐ ܕܡܘܫܚܬܐ، ܘܗܘܡܣ̈ܐ، ܘܗܘܓܝ̈ܐ، ܘܬܐܪܝܟܐ، ܕܠܐ ܠܫܢܐ ܐܬܘܪܝܐ ܓܡܝܪܐ، ܐܢܐ ܡܢܕܝܢ̈ܐ ܠܐ ܡܛܐ ܠܫܘܝܐ ܕܐܝܩܪܐ، ܘܠܐ ܡܛܐ ܠܫܘܝܐ ܕܦܝܫܝ ܚܫܝܒܐ ܡܪܓܢܝܬܐ ܩܐ ܕܪܐ ܕܐܬܐ، ܕܗܘ ܐܢܫܐ ܝܢ ܕܒܢܘܢ̈ܐ ܝܢ ܒܢܝ̈ ܐܘܡܬܐ ܝܢ ܫܘܛܐ. ܡܕܟ ܒܚܕ ܪܫܐ ܕܠܐ ܟܠܝܬܐ ܫܒܝܪܝ ܠܡܫܩܠܐ ܕܬܘܪܨ ܡܡܠܠܐ ܘܠܟܣܝܩܘܢ ܠܫܢܐ ܐܬܘܪܝܐ. ܒܝܠܝ ܨܒܝܢܐ ܕܥܠܝܐ ܘܒܡܨܝܬܐ ܡܚܝܠܐ ܘܕܠܐ ܫܘܗܪܐ، ܒܝܠܝ ܕܡܪܡܢ ܠܗ ܠܫܢܐ ܐܬܘܪܝܐ ܡܢ ܕܐܢܝ ܫܘܡܗ̈ܐ ܕܪܒܐ ܓܗ̈ܐ ܐܡܝܪܝ ܠܢ، ܠܥܙܐ، ܡܚܝܠܐ، ܕܘܟܬܢܝܐ، ܠܫܢܐ ܕܐܘܪܡܝ، ܠܫܢܐ ܕܛܝܪܐ، ܠܫܢܐ ܕܐܠܩܘܫ. ܠܐ ܐܘܪܡܝ ܘܠܐ ܛܝܪܐ ܘܠܐ ܐܠܩܘܫ ܘܠܐ ܬܓܒܪ ܘܠܐ ܬܪܓܒܪ ܘܠܐ ܗܠܡܘܢ ܐܝܬ ܠܗ ܠܫܢܐ. ܟܠܗ ܐܝܬ ܠܗ ܠܫܢܐ ܐܬܘܪܝܐ. ܗܘ ܗܘܐ، ܝܥܢܝ، ܩܢܛܪܘܢ ܘܚܪܙܦܬܐ ܩܕܡܝܬܐ ܕܙܝܠ ܠܝ ܒܗܘ ܫܘܠܐ. ܘܗܕܝܐ ܒܐܡܪܐ ܝܘܢ ܩܡ ܡܝܩܪܘܬܘܟ، ܒܬܪ 16 ܫܢ̈ܐ ܕܐܘܐ ܟܬܒܐ، ܡܢ ܝܘܡܐ ܕܝܠܗ ܦܠܝܛܐ ܐܝܬ ܠܝ ܐܣܚܬܐ ܒܪܫ ܛܘܠܝܬܐ، ܪܫ ܡܝܙ، ܐܢܐ ܘܟܠ ܐܢܫܐ ܕܝܠܗ ܦܠܝܚܐ ܡܢܝ، ܘܒܚܕܪ̈ܘܢܝ، ܘܡܒܘܩܪܢ، ܘܩܪܝܢ، ܘܡܒܩܘܪܢ ܗܠ ܕܐܘܐ دقيقة، ܘܡܨܚܨܘܝܐ ܐܘܐ ܠܟܣܝܩܘܢ ܕܠܫܢܐ ܐܬܘܪܝܐ. ܗܕܝܐ ܨܒܝܢܐ ܕܥܠܝܐ ܫܢܬܐ ܕܐܬܝܐ ܒܠܟܐ ܕܡܨܚ ܝܗܒܚ ܠܗ ܠܛܒܥܬܐ، ܐܣܚܬܐ ܕܬܪܬܝ، ܡܘܙܝܕܬܐ ܘܡܗܘܓܬܐ، ܐܡܪܝ ܠܗ ܒܥܪܒܝ مزيدة ومنقحة، ܡܘܙܝܕܬܐ ܘܡܗܘܓܬܐ ܡܛܘܪܣܬܐ ܒܙܘܕܐ، ܡܢܝܢܐ ܕܥܩܪ̈ܐ ܘܫܪ̈ܫܐ ܚܒܪ̈ܢܐ ܕܗܘܐ ܓܘܗ، ܡܛܝܐ ܝܠܗ ܩܘܪܒܐ ܠ25,000 ܚܒܪ̈ܢܐ، ܘܓܘ ܕܐܢܝ 25000 ܠܐ ܝܠܗ ܪܙܐ، ܐܝܢܐ ܒܐܡܪܢ ܒܚܙܝܬܘܢ، ܐܠܗܐ ܡܪܝܟ ܚܝܘܟܘܢ، ܒܚܙܝܬܘܢ ܡܢ 2000 ܗܠ 3000 ܗܠ 4000 ܫܪܫܐ، ܫܪܫܐ، جذور، ܫܪܫܐ ܕܚܒܪ̈ܢܐ، ܥܩܪܐ ܕܡܠܬܐ، ܐܝܢܐ ܡܫܘܪܫܐ، ܝܥܢܝ ܚܝܚܝܬܐ مؤصلة ܒܐܟܕܝܐ، ܐܘ ܕܐܡܝܪܢ ܠܥܙܐ ܒܒܠܝܐ، ܠܥܙܐ ܐܬܘܪܝܐ، ܒܠܟܣܝܩܘܢ ܕܟܕ، ܘܫܪܟܐ ܕܠܟܣܝܩܘܢ̈ܐ ܥܬܝܩ̈ܐ، ܕܟܬܒܐ ܨܨܝܐ ܕܠܫܢ̈ܐ ܐܬܘܪ̈ܝܐ ܥܬܝܩ̈ܐ ܕܩܡ ܡܘܠܕܐ. ܐܗܐ ܕܠܡܘܕܝ؟ ܩܕ ܕܘܪܚ ܠܗ ܬܪܥܐ، ܡܨܠܚ ܠܗ ܘܝܠܐ ܓܘ ܦܬܐ ܕܟܠ ܕܐܢܝ ܕܒܥܝ ܗܪ ܡܡܚܠܝ، ܡܒܨܪܝ ܡܢ ܩܕܪܐ ܘܡܢ ܡܨܝܬܐ ܘܡܢ ܥܬܝܩܘܬܐ ܘܡܢ ܫܪܝܪܘܬܐ ܘܡܢ ܥܬܝܩܘܬܐ ܘܒܝܬܝܘܬܐ ܕܐܗܐ ܠܫܢܐ ܐܬܘܪܝܐ ܕܪܝܐ ܩܐ ܡܠܘ̈ܬܐ ܐܬܘܪ̈ܝܐ. ܐܝܐ ܗܠ ܐܟܐ ܘܦܪܩܐ ܝܠܗ. ܐܝܡܢ ܗܘܐ ܠܢ ܚܕ ܫܘܬܐܣܐ ܝܢ ܚܕܟܡܐ ܓܘܢܩ̈ܐ، ܐܘܠܝ ܓܘ ܕܐܘܐ، ܐܚܟܝ ܓܘ ܕܐܘܐ ܫܒܝܠܐ، ܕܐܘܐ نقطة، ܫܩܘܠ ܠܟܣܝܩܘܢ ܕܐܕܝܘܡ، ܡܨܠܝ ܠܗ ܠܟܣܝܩܘܢ ܕشيكاغو، ܘܫܪܟܐ ܕܠܟܣܝܩܘܢ̈ܐ ܕܠܫܢ̈ܐ ܟܬܝܒ̈ܐ ܒܨܨ̈ܐ، ܘܚܙܝܡܘܢ ܒܚܙܝܬ. ܡܨܢ ܐܡܪܢܘܟ ܐܕܝܐ ܘܥܠ ܡܫܬܐܠܢܘܬܝ ܐܢܐ، ܐܚܘܢܘܟܘܢ ܙܘܪܐ ܫܡܘܥܝ ܘܚܙܝܢܝ ܡܝܩܪ̈ܐ، ܗܠ 75، ܗܠ 80 ܓܘ ܡܐ ܡܢ ܚܒܪ̈ܢܐ ܕܠܫܢܐ ܐܬܘܪܝܐ ܕܪܝܐ، ܝܠܗ ܡܫܘܪܫܐ، ܐܝܬ ܠܗ ܕܘܟܬܐ ܓܘ ܠܟܣܝܩܐ ܕܠܫܢ̈ܐ ܥܬܝܩ̈ܐ ܕܐܬܘܪ̈ܝܐ ܘܒܒܠܝ̈ܐ. ܒܣ ܐܚܢܢ ܠܐ ܝܕܥܢ ܩܡܘܕܝ ܚܙܠܡܐ ܓܢܢ، ܐܝܬܠܢ ܚܬܐ ܘܐܝܬܠܢ ܣܘܕܐ ܘܐܝܬܠܢ ܠܟܣܝܩܘܢ ܚܝܚܐ ܕܒܕܪܚ. ܐܘܐ ܠܟܣܝܩܘܢ ܐܬܘܪܝܐ، ܐܢ ܠܐ ܡܩܠܒܚ ܡܪܝܫܐ ܠܫܬܐ، ܚܡܫܐ، ܐܫܬܐ، ܫܒܥܐ، 10 ܓܗ̈ܐ، 20 ܓܗ̈ܐ، ܘܠܦܘܬ ܣܢܝܩܘܬܐ ܡܢܗ، ܠܐ ܡܨܚ ܗܘܚ ܡܚܘܪ̈ܐ ܦܘܥܛܐ ܓܘܪ̈ܐ. ܦܘܥܛܘܬܐ، 90 ܓܘ ܡܐ ܡܢܗ، ܝܠܗ ܝܘܠܦܢܐ، ܡܪܕܘܬܐ، ܠܫܢܐ. 10 ܓܘ ܡܐ ܡܢܗ، ܘܚܕ ܚܕ ܓܗܐ ܒܘܫ ܒܨܘܪܐ، ܝܠܗ ܒܪܘܝܘܬܐ، إبداع، ܝܠܗ ܡܘܗܒܬܐ، إلهام، ܡܢ ܬܚܡܢܝܬ̈ܐ، ܡܢ ܨܠܡܢܝܬ̈ܐ، ܕܐܬܐ ܠܗ ܐܢܫܐ ܡܢ ܒܪܝܐ. ܘܐܚܪܢܐ ܟܠܗ ܡܘܕܝ؟ ܝܠܗ ܣܘܠܓܣܐ ܠܫܢܝܐ، ܬܘܪܨ ܡܡܠܠܐ، ܓܒܝܬܐ ܕܚܒܪ̈ܢܐ ܫܪܝܪ̈ܐ، ܚܒܪ̈ܢܐ ܟܠܝ̈ܐ، ܚܒܪ̈ܢܐ ܕܐܝܬ ܠܗ ܫܪܫܐ، ܚܒܪ̈ܢܐ ܕܐܝܬ ܠܗ ܡܘܣܝܩܝ ܒܣܝܡܬܐ، ܘܒܚܙܝܬ ܗܝܓܗ ܡܫܘܚܬܘܟ ܒܗܘܝܐ ܒܢܛܦܐ، ܐܝܟ ܕܘܫܐ ܕܢܛܦ ܡܢ ܓܘ ܫܢܐ ܘܨܠܐ ܥܠ ܚܕ ܡܐܢܐ ܕܐܡܪܚ ܗܘܐ ܠܗ ܕܦܪܦܘܪܝ ܕܟܝܢ، ܐܘܢ ܨܠܘܠܐ ܘܕܘܫܐ ܨܠܘܠܐ ܘܒܢܛܦܐ ܒܢܝܚܘܬܐ ܘܚܙܝܬ ܐܝܟ ܕܗܘܐ. ܐܢܐ ܝܠܗ ܡܘܫܚܬܐ ܐܬܘܪܝܬܐ ܕܒܥܝܚ ܗܘܐ ܓܘ ܣܦܪܘܬܢ. ܣܢܝܩܐ ܝܠܗ ܠܫܢܐ، ܥܡܝܩܐ ܠܫܢܐ. ܠܐ ܠܫܢܐ ܠܝܬ ܚܕ ܡܢܕܝ. ܠܐ ܡܨܚ. ܚܕ ܡܢܕܝ ܐܚܪܢܐ، ܪܒܝ، ܒܬ ܒܩܪܢܘܟ ܩܕ ܡܚܕ ܡܪܐ ܐܝܡܢ ܕܕܪܚ ܡܢܕܪܫ ܠܫܢܐ، ܗܘܝܐ ܝܠܗ ܪܒܐ ܓܗ̈ܐ ܠܐ ܦܪܡܝܬܐ ܒܝܠ ܐܢܫ̈ܐ. ܩܐ ܛܘܦܣܐ، ܠܟܣܝܩܘܢ ܕܝܘܟܘܢ ܝܩܝܪܐ، ܡܘܕܝ ܝܠܗ ܦܪܫܘܢܝܐ ܕܒܝܠ ܕܐܗܐ ܠܟܣܝܩܘܢ ܘܒܝܠ ܡܢ ܦܚܡܚ ܠܗ ܥܡ ܠܟܣܝܩܘܢ ܕܐܘܓܝܢ ܡܢܐ؟ ܦܘܚܡܐ ܓܠܝܐ ܝܠܗ، ܠܟܣܝܩܘܢ ܕܐܘܓܝܢ ܡܢܐ ܝܠܗ ܩܐ ܠܫܢܐ ܡܬܚܡܐ، ܦܪܝܫܐ، محدد، ܩܐ ܠܫܢܐ ܣܘܪܝܝܐ. ܘܐܘܐ ܝܠܗ ܠܫܢܐ ܐܬܘܪܝܐ. ܘܐܡܝܪܢ ܡܘ ܐܝܬ ܦܘܪܫܢܐ. ܘܠܟܣܝܩܘܢ ܕܐܘܓܝܢ ܡܢܐ ܒܫܪܪܐ ܠܐ ܝܠܗ ܟܠܗ ܠܟܣܝܩܘܢ. ܐܦ ܐܝܐ نقطة ܐܚܪܬܐ ܝܠܗ، ܚܕ ܢܘܩܙܐ ܒܥܝܢ ܡܠܦܢ̈ܐ ܘܝܠܝܦ̈ܐ ܘܚܪܬܐ ܓܘܢܝܘܬܐ ܕܥܡܐ ܘܝܨܘܦ̈ܐ ܡܣܝܡܝ ܒܠܐ. ܐܦ ܦܬܚܬ ܟܬܒܐ ܕܠܟܣܝܩܘܢ ܕܡܢܚܐ ܡܝܛܪܦܘܠܝܛܐ ܐܘܓܝܢ ܡܢܐ، ܟܬܒ ܠܗ ܥܘܬܕܐ ܕܝܗ، ܓܘ ܚܨܠܬܐ ܕܥܘܬܕܐ ܒܐܡܪ ܒܥܪܒܝ، ܒܠܫܢܐ ܥܪܒܝܐ: وقد استقيت مادة كتابي هذا من 66 ܫܡܢ̈ܐ. ܝܥܢܝ ܫܩܝܠ ܠܝ ܡܠܘܐܐ ܚܒܝܫܬܐ ܕܐܘܐ ܟܬܒܝ، ܓܘ ܬܪܬܝ ܩܫܬܬ̈ܐ ܕܠܟܣܝܩܘܢ ܕܐܘܓܝܢ ܡܢܐ، ܐܡܪܐ ܫܩܝܠܝ ܠܝ، ܗܘ ܡܓܢܗ ܐܡܪܐ ܠܐ ܝܘܢ ܐܢܐ، ܡܕܟܘܪܐ ܝܠܗ 66 ܫܡܢ̈ܐ، 66 ܫܡܢ̈ܐ ܕܟܬܒ̈ܐ، 66 ܣܝܘܡ̈ܐ، ܝܢ 50 ܣܝܘܡ̈ܐ، ܡܣܒܒ ܚܕ ܣܝܘܡܐ ܚܕ ܚܕ ܓܗܐ ܗܘܝܐ ܝܠܗ ܬܪܝ ܟܬܒ̈ܐ، ܬܠܬܐ ܟܬܒ̈ܐ، ܡܕܟܪ ܫܡܢܝܗܝ. ܐܢܝ ܟܬܒ̈ܐ ܕܪܚ ܠܗ ܘܩܪܚ ܠܗ، موجود ܝܠܗ ܫܡܢܝܗܝ. ܝܠܗ ܟܬܝܒܐ ܬܡܐ، ܚܙܝܬ ܠܗ ܟܠܗ ܟܬܒ̈ܐ ܝܠܗ ܥܕܬܢܝܐ ܝܢ ܩܘܪܒܐ ܕܥܕܬܐ. ܡܥܢܝܐ ܡܘܕܝ ܝܠܗ؟ ܐܢ ܐܬܚ ܘܟܠܚ ܐܘ ܐܢܫܐ ܐܝܓܗ ܕܟܬܝܒ ܠܗ، ܣܝܡ ܠܗ، ܟܬܝܒ ܠܗ ܘܚܪܬܐ ܦܪܝܣ ܠܗ ܠܟܣܝܩܘܢ، ܝܗܘܐ ܡܠܦܢܐ ܓܘ ܕܝܪܐ ܕܝܘܚܢܢ، ܝܘܚܢܢ ܚܒܝܒܐ، ܐܡܪܝ ܠܗ ܒܥܪܒܝ يوحنا الحبيب، ܓܘ ܕܘܡܢܝܟܝ̈ܐ، ܓܘ ܡܕܝܢܬܐ ܕܡܘܨܠ. ܝܗܘܐ ܡܠܦܢܐ. ܡܥܢܝܐ ܐܝܬ ܗܘܐ ܠܗ ܬܠܡܝ̈ܕܐ ܡܩܪܝ ܗܘܐ ܠܗ ܠܫܢܐ ܣܘܪܝܝܐ. ܗܝ ܥܕܢܐ ܗܘܐ ܕܐܡܝܪܢ ܥܕܬܐ ܩܬܘܠܝܩܝܬܐ ܘܡܢܗ ܕܘܡܢܝܟܝ̈ܐ ܘܝܫܘܥܝ̈ܐ ܡܓܘܪܒ ܠܗ ܒܟܠ ܚܝܠܐ ܩܕ ܡܣܩܝ ܠܗ ܣܘܪܝܝܐ. ܡܢ ܦܣܘܥܝܬ̈ܐ ܕܡܓܪܒܝܬ̈ܐ ܝܗܘܐ ܡܦܠܛܐ ܬܪܝ ܠܟܣܝܩܘܢ̈ܐ، ܚܕ ܬܐܘܡܐ ܥܒܕܘ ܟܬܒ ܠܗ ܓܘ ܐܘܪܡܝ، ܣܝܡܬܐ ܕܠܫܢܐ ܣܘܪܝܝܐ، ܘܚܕ ܐܘܓܢ ܡܢܢ ܡܦܠܛ ܠܗ ܫܪܫܐ ܣܘܪܝܝܐ، جذر ܣܘܪܝܝܐ، ܘܣܘܟܠܐ ܥܪܒܝܐ. ܥܪܒܝܐ. ܡܗܠܟ، ܐܘܓܢ ܡܢܢ ܓܘ ܕܐܝܐ ܐܟܠܢܝܘܬܐ ܕܣܝܡܬܐ ܕܗܘ ܠܟܣܝܩܘܢ، ܡܘܕܝ ܥܒܕ ܠܗ؟ ܥܒܕ ܠܗ ܚܕ ܦܘܠܚܢܐ ܪܒܐ ܓܘܪܐ ܩܐ ܐܘܡܬܢ ܘܥܕܬܢ ܘܠܫܢܢ ܣܘܪܝܝܐ، ܗܘ ܠܫܢܐ ܚܒܝܒܐ ܐܠܢ. ܐܚܢܢ ܐܝܓܗ ܕܝܘܚ ܡܨܘܬܐ ܗܕܟܐ ܐܡܪܚ ܐܝܬܠܢ ܐܬܘܪܝܐ، ܠܐ ܝܠܗ ܡܥܢܝܐ ܐܚܢܢ ܟܡܘܪܚ ܘܒܣܢܝܚ ܘܚܪܙܘܦܐ. ܠܫܢܢ ܝܠܗ. ܐܚܢܢ ܝܘܚ ܡܛܘܪ ܠܗ ܠܫܢܐ ܣܘܪܝܝܐ، ܡܘܣܩ ܠܗ ܡܢ ܠܥܙܐ، ܥܒܕ ܠܗ ܠܫܢܐ ܕܐܡܦܪܛܘܪܝܐ، ܠܫܢܐ ܣܣܢܝܐ. ܐܝܢܐ ܐܘܓܢ ܡܢܢ ܡܘܕܝ ܥܒܕ ܠܗ؟ ܝܗܒܬ ܠܝ ܦܚܠܬܐ ܚܕ دقيقة ܒܣ. ܡܘ ܥܒܕ ܠܗ؟ ܟܕ ܐܘܢ ܦܠܚܐ ܓܘ ܕܐܢܐ 66 ܚܒܪ̈ܢܐ، ܘܟܕ ܐܘܢ ܡܫܘܪܝܐ ܡܩܕܡ 120 ܫܢ̈ܐ ܡܢ ܐܕܝܘܡ، ܐܢ ܠܐ ܗܘܐ ܗܘܐ ܡܬܘܚܡܢ ܠܗ ܓܢܗ ܒܐܢ ܟܬܒ̈ܐ، ܠܟܣܝܩܘܢ ܕܡܢܢ ܕܗܘܐ ܗܘܐ ܓܘ ܦܠܓܐ ܒܘܫ ܪܒܐ ܡܢ ܕܝܠܗ ܐܕܝܐ. ܡܣܒܒ ܡܘܢܦܠ ܠܗ، ܫܒܝܩ ܠܗ ܟܠ ܚܒܪ̈ܢܐ ܕܠܐ ܗܘܐ ܡܘܫܟܚܐ، ܕܠܐ ܗܘܐ ܡܘܫܟܚܐ ܓܘ ܕܐܢ 66 ܟܬܒ̈ܐ ܥܕܬܢܝ̈ܐ. ܫܒܝܩ ܠܗ. ܘܐܗܐ ܐܢܐ ܚܫܒܢ ܡܢܕܪܫ ܝܠܗ ܚܕ ܓܘܢܚܐ. ܡܣܒܒ ܐܘ ܕܟܬܒ ܠܟܣܝܩܘܢ ܩܕܡ 125 ܫܢ̈ܐ ܡܢ ܐܕܝܘܡ، ܠܐ ܝܠܗ ܐܚܘܬܝ ܘܐܚܘܬܘܟ ܕܟܬܒܚ ܠܟܣܝܩܘܢ ܐܕܝܘܡ. ܐܕܝܘܡ ܠܫܢܢ ܢܦܠܐ ܝܠܗ ܓܘ ܠܫܢ̈ܐ ܢܘܟܪܝܐ، ܙܒܢܐ ܡܢ ܙܒܢܐ ܬܠܩܐ ܝܠܗ، ܡܦܪܦܘܣܐ ܝܠܗ. ܗܝܓܗ ܠܐ ܝܗܘܐ ܥܡܐ ܘܐܘܡܬܐ ܚܒܝܛܐ ܒܢܘܟܪܝܐ ܐܝܟ ܐܕܝܘܡ، ܘܠܐ ܝܗܘܐ ܡܦܘܪܦܣܐ ܓܘ ܐܬܪ̈ܘܬܐ ܐܝܟ ܐܕܝܘܡ. ܝܥܢܝ ܐܢ ܒܥܝܐ ܗܘܐ ܬܝܘܢ ܟܘܦܫܐ ܪܒܐ، ܟܡܝܘܬܐ ܕܠܫܢܐ ܐܬܘܪܝܐ ܢܛܝܪ ܠܗ ܩܐܠܢ ܕܐܕܝܘܡ ܩܕ ܒܢܚ ܗܘܐ ܠܗ. ܘܚܕ ܢܘܩܙܐ ܐܚܪܢܐ ܒܥܝܢ ܝܗܒܢ ܠܗ ܒܣ ܠܟܣܝܩܘܢ ܕܐܘܓܢ ܡܢܢ، ܡܝܛܪܦܘܠܝܛܐ ܡܪܝ ܐܘܓܢ ܡܢܢ، ܝܠܗ ܟܕ ܐܘܢ ܝܗܒ ܠܗ ܦܘܩܕܢܐ ܬܐ ܬܠܡܝ̈ܕܐ ܘܦܠܚ ܠܗ ܚܘ ܐܝܕܐ ܕܝܗ ܘܥܒܕ ܠܗ ܓܪܕܐ، ܓܪܕ. ܓܪܕ، ܓܪܕܐ. ܓܪܝܕܝ ܠܗ ܐܢ 66 ܟܬܒ̈ܐ. ܡܘܨܠܐ ܠܗ ܟܠ ܡܢܕܝ ܕܝܠܗ ܓܘ ܕܐܢ 66 ܟܬܒ̈ܐ. ܝܥܢܝ ܗܘܐ ܠܗ ܚܒܪ̈ܢܐ ܢܘܟܪܝܐ، ܥܒܪܝܐ، ܥܪܒܝܐ، ܦܪܣܝܐ، ܩܘܪܕܝܐ، ܝܘܢܝܐ، ܓܪܝܟܝܐ، ܟܠܗ ܨܠܐ ܠܗ، ܗܠ ܐܝܓܗ ܕܡܨܝܐ ܝܠܗ ܗܘ ܟܬܒܐ ܕܝܗ ܡܛܐ ܚܕ 15، 16 ܐܠܦ̈ܐ ܚܒܪ̈ܢܐ. ܝܥܢܝ ܐܝܬ ܚܒܪ̈ܢܐ ܪܒܐ. ܟܠ ܚܒܪܐ ܕܚܙܐ ܠܗ ܨܠܝܐ ܓܘ ܕܐܢ ܟܬܒ̈ܐ ܡܨܠܐ ܠܗ. ܛܘܦܣܐ ܕܐܡܪܢܘܟ ܡܨܪܝܐ ܐܡܪܝ ܛܪܒܝܙܐ. ܝܥܢܝ ܐܢܐ ܠܐ ܡܨܢ ܐܡܪܢ ܛܪܒܝܙܐ ܝܠܗ ܚܒܪܐ ܐܬܘܪܝܐ ܕܝܢ. ܗܘ ܠܗ ܡܨܠܐ ܠܗ ܛܪܒܝܙܐ ܣܒܒ ܚܙܝܐ ܠܗ. ܡܨܠܐ ܠܗ ܚܒܪܐ، ܦܚܠܝܬܘܢ ܠܝ، ܡܨܠܐ ܠܗ ܚܒܪܐ ܕܩܘܡܦܝܙܐ. ܩܘܡܦܝܙܐ؟ ܩܘܡܦܝܙܐ، ܩܘܡܦܝܣܐ. ܩܘܡܦܝܣܐ ܝܠܗ ܚܕ ܚܒܪܐ ܥܓܡܝܐ، ܩܘܪܕܝܐ، ܬܬܪܝܐ، ܩܐ ܚܕ ܢܩܒܐ ܕܦܠܛܐ ܡܢ ܐܘܪܚܐ. ܡܨܠܐ ܠܗ ܚܒܪܐ ܕܩܘܡܦܝܣܐ، المنبوذة، المربوذة، المتروكة على الطرقات، ܝܥܢܝ ܡܘܡܣ، ܝܥܢܝ ܫܢܝܣܬܐ. ܠܐ ܝܢܐ ܡܗܝܡܘܢ̈ܐ ܐܬܘܪ̈ܝܐ ܝܢ ܠܥܙܐ ܣܘܪܝܝܐ ܐܝܬ ܗܘܐ ܚܒܪܐ ܕܩܘܡܦܝܙܐ ܓܘ ܠܐ ܝܠܗ ܡܒܝܘܢܐ ܫܡܐ. ܠܐ ܝܠܗ ܕܝܢ، ܐܝܢܐ ܩܡܝܛܐ ܠܗ ܓܢܗ ܒܐܢ 66. ܟܠ ܡܢܕܝ ܕܝܠܗ ܐܬܝܐ ܓܘ ܕܐܢ ܟܬܒ̈ܐ ܕܗܘ ܚܘܝܕܐ 66 ܚܒܝܫܝ ܠܗ ܓܘ ܕܗܘ ܟܬܒܐ، ܐܡܝܪܗ ܐܢܐ ܥܒܝܕ ܠܝ ܠܘܟܘܢ ܠܟܣܝܩܘܢ. ܐܢ ܦܚܠܬ ܠܝ ܐܢܐ ܛܠܒ ܠܝ ܕܥܒܕ ܠܢ ܐܗܐ ܦܘܚܡܐ، ܐܗܐ ܦܪܫܘܢܝܐ. ܦܚܠܬܐ ܙܝܠ ܠܝ ܒܬܪ ܚܕ ܓܘܬܐ، ܠܐ ܥܒܝܕ ܠܝ ܦܘܚܡܐ. ܒܣ ܒܣܡܬܐ. ܠܐ، ܠܐ، ܒܣ ܐܝܐ ܡܢܗܪܬܐ ܗܘܐ ܨܦܝܝ. ܡܕܟܘܪ ܡܢܕܝܢ̈ܐ ܐܚܪ̈ܢܐ ܝܥܢܝ. ܠܐ، ܠܐ، ܡܢܗܪܬܐ ܪܒܐ ܒܣܡܬܐ ܝܠܗ. ܡܢܗܪܬܐ ܗܘܐ ܒܛܠܒܐ ܡܢܘܟ ܩܕ ܝܗܒܬ ܠܢ ܩܕ ܐܘܓܢ ܡܢܢ ܝܠܗ ܠܟܣܝܩܘܢ ܩܐ ܣܘܪܝܝܐ ܥܪܒܝܐ. ܝܥܢܝ، ܘܐܗܐ ܝܠܗ ܐܬܘܪܝܐ ܥܪܒܝܐ. ܫܪܫܐ ܐܬܘܪܝܐ ܥܪܒܝܐ. ܘܐܝܬ ܠܗ ܩܦܝܬܐ، ܚܫܚܬܐ، مصطلحات، ܐܡܪܝܬܘܢ ܠܫܢܐ ܠܬܝܢܝܐ terms، ܬܠܬܐ ܠܫܢ̈ܐ. ܐܬܘܪܝܐ، ܥܪܒܝܐ، ܐܢܓܠܝܙܝܐ. ܐܝܢ ܩܡܘܕܝ ܥܒܝܕܐ ܠܝ؟ ܡܣܒܒ ܗܠ 90 ܥܕܢܐ ܕܝܢ ܗܘܐ ܦܠܚܐ ܒܕܐܘܐ ܠܟܣܝܩܘܢ. ܘܒܠܟܐ ܗܠ ܐܕܝܘܡ ܐܝܬ ܪܒܐ ܒܐܡܪܐ ܝܠܗ ܠܫܢܢ ܐܚܟܝ ܝܠܗ ܩܐ ܫܥܪ̈ܐ ܘܙܡܪ̈ܝܬܐ ܘܡܨܘܬ̈ܐ ܘܡܘܫܚܬܐ، ܠܐ ܝܠܗ ܝܘܠܦܢܝܐ. ܠܐ، ܐܘܐ ܠܫܢܐ ܐܢ ܝܬܒܚ ܠܗ 10، 15 ܫܢ̈ܐ ܒܥܒܕܚ ܠܗ ܝܘܠܦܢܝܐ ܘܒܙܘܕܐ. ܗܕܟ ܝܠܗ. ܘܠܐ ܒܚܩܪܐ، ܐܝܢܐ ܒܡܨܝܬܐ. ܗܘ ܠܫܢܐ ܕܗܘܐ ܠܗ 25000 ܚܫܚܬܐ ܠܫܢܝܐ، ܝܥܢܝ ܡܥܢܝܐ ܝܠܗ ܗܘ ܡܨܐ ܗܘܐ ܠܗ 150000، 200000 ܚܫܚܬܐ، مصطلحات ܝܘܠܦܢܝܐ. ܗܕܟ ܝܠܗ، ܗܕܟ ܝܠܗ. ܘܒܟܠܗ ܠܫܢ̈ܐ. ܐܝܢܐ ܚܕܐ ܐܚܪܬܐ، ܟܠ ܡܢܕܝ ܣܢܝܩܐ ܝܠܗ ܠܕܘܒܪܐ، ܡܕܒܪܢܘܬܐ. ܡܕܒܪܢܘܬܐ ܝܠܗ ܚܝܠܐ. ܗܘ ܝܘܡܐ ܕܐܬܘܪ̈ܝܐ ܗܘܐ ܠܗ ܒܝܬ ܓܘܣܐ، ܗܘܐ ܠܗ ܐܪܥܐ، ܘܗܘܐ ܠܗ ܚܝܠܐ، ܠܐ ܚܝܠܐ ܩܕ ܦܠܫܝ ܩܛܠܝ ܡܐ ܩܛܠܝ. ܗܘܐ ܠܗ ܚܝܠܐ ܩܕ ܡܨܐ ܥܒܕܝ ܗܘ ܡܢܕܝ ܫܪܝܪܐ ܕܝܠܗ ܒܢܘܢ̈ܐ ܘܒܢܬ̈ܐ ܣܢܝܩܐ ܠܗ. ܐܘܢ ܝܠܗ ܡܪܕܘܬܐ. ܗܝܓܗ ܒܬ ܗܘܐ ܠܢ ܠܟܣܝܩܘܢ̈ܐ، ܘܒܬ ܗܘܐ ܠܢ ܚܫܚܬܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܒܬ ܗܘܐ ܠܫܢܢ ܝܘܠܦܢܝܐ، ܘܒܬ ܗܘܐ ܠܫܢܢ ܕܪܝܐ، ܘܒܬ ܗܘܐ ܠܟܣܝܩܘܢ ܕܝܢ ܓܘܪܐ. ܠܟܣܝܩܘܢ̈ܐ ܓܘܪ̈ܐ ܓܘ ܕܘܢܝܐ ܝܠܗ ܓܪܡܢܝܐ، ܝܠܗ ܐܘܪܣܢܝܐ، ܠܟܣܝܩܘܢ ܕܐܢܓܠܣܢܝܐ ܝܠܗ 40000 ܚܒܪ̈ܢܐ، ܠܟܣܝܩܘܢ ܕܥܪܒܝܐ ܝܠܗ 45000 ܚܒܪ̈ܢܐ. ܟܕ ܐܢܐ ܐܡܘܬ̈ܐ ܕܡܘܕܟܪܝ ܠܢ، ܦܪܢܣܝܐ، ܐܢܓܠܣܢܝܐ، ܓܪܡܢܝܐ، ܥܪܒܝܐ، ܐܢܓܠܣܢܝܐ، ܐܝܛܠܢܝܐ، ܐܢܐ ܝܠܗ إمبراطوريات، ܝܠܗ دوليات. ܠܐ ܝܠܗ ܨܦܝܝ ܡܢ ܚܕܟܡܐ ܐܢܫ̈ܐ ܡܟܡܪ̈ܐ ܘܩܛܝܠ̈ܐ ܘܡܘܩܛܠ̈ܐ ܡܢ ܝܘܡܐ ܕܝܠܗ ܫܩܝܠܐ ܡܫܝܚܝܘܬܐ ܘܗܠ ܕܐܘܐ دقيقة. ܘܐܝܬ ܠܗ ܦܘܠܚܢܐ ܕܚܕ ܐܢܫܐ، ܚܕ ܦܪܨܘܦܐ ܘܚܘܕܝܐ ܘܡܢܗ ܚܕܟܡܐ ܡܗܪ̈ܢܐ، ܐܝܬ ܠܗ 25000 ܚܒܪ̈ܢܐ ܠܟܣܝܩܘܢ ܐܬܘܪܝܐ. ܠܐ، ܗܘܝܬܘܢ ܒܣܝܡܐ ܪܒܐ. ܠܐ، ܠܐ، ܫܘܒܚܐ، ܐܘ ܫܘܒܚܐ ܕܠܐܘܡܬܐ ܝܠܗ. ܫܘܒܚܐ ܕܠܐܘܡܬܐ ܝܠܗ، ܒܣ ܗܪ ܗܘܝܬܘܢ ܒܣܝܡܐ ܪܒܐ ܣܒܒ ܐܗܐ ܐܘܡܬܐ ܕܠܐ ܕܐܢܝ ܦܪ̈ܨܘܦܐ، ܐܗܐ ܣܦܪܘܬܐ ܕܠܐ ܕܐܢܝ ܦܪ̈ܨܘܦܐ ܠܐ ܐܬܝܐ ܗܘܐ ܠܐܝܬܘܬܐ. ܩܕ ܗܘܝܬܘܢ ܒܣܝܡܐ ܪܒܐ، ܘܒܫܪܪܐ ܐܢܐ ܚܒ ܓܢܝ ܪܒܐ، ܐܦ ܐܝܬ ܠܝ ܐܝܩܪܐ ܒܐܗܐ ܠܟܣܝܩܘܢ ܘܟܘܢܫ ܡܠܗ، ܘܐܢܝ ܐܩܦܝܬ̈ܐ ܕܡܘܕܟܪܐ ܠܘܟܘܢ ܒܕܝܘܠܦܢ̈ܐ، ܐܦܢ ܠܐ ܝܢܐ ܓܡܝܪ̈ܐ، ܐܦܢ ܒܨܘܪ̈ܐ ܝܢܐ، ܒܣ ܗܪ ܩܐ ܓܢܝ، ܩܐܠܝ ܐܢܐ ܗܘܝܐ ܝܢܐ ܚܕ ܝܘܬܪܢܐ، ܟܕ ܡܢ ܩܕܡ ܚܕܟܡܐ ܝܪ̈ܚܐ ܡܘܩܪܒܐ ܠܝ ܚܕ ܡܡܠܠܐ ܓܘ ܚܩܠܐ ܡܝܟܢܝܟܝܐ ܒܠܫܢܢ ܐܬܘܪܝܐ. ܘܡܦܝܚܐ ܒܝܪܘܚܐ ܕܡܘܚܙܐ ܠܘܟܘܢ ܓܘ ܕܐܗܐ ܛܢܢܘܟܘܢ، ܓܘ ܕܐܗܐ ܟܬܒܘܟܘܢ، ܝܪܘܚܐ ܛܢܢܐ ܕܓܘ ܕܐܗܐ ܟܬܒܘܟܘܢ، ܩܕ ܡܘܬܒ ܠܘܟܘܢ ܐܢܝ ܚܫܚܬ̈ܐ ܕܝܘܠܦܢ̈ܐ ܬܡܐ، ܘܝܢܐ ܪܒܐ ܡܥܕܪܢܐ ܩܐܠܝ ܩܕ ܡܨܢ ܐܦ ܐܢܐ ܬܡܡܢ ܗܘܐ ܠܗ ܐܗܐ ܢܝܫܝ، ܘܐܦ ܐܢܐ ܢܝܫܝ ܝܗܘܐ ܡܚܙܝܬܐ ܩܕ ܐܝܬܠܢ ܠܫܢܐ ܐܬܘܪܝܐ ܓܡܝܪܐ، ܕܡܨܚ ܡܦܠܚܚ ܠܗ ܓܘ ܟܠ ܚܩܠܐ ܕܒܥܝܚ، ܓܘ ܟܠ ܡܓܠܐ ܕܒܥܝܚ، ܐܢ ܐܚܢܢ ܡܓܪܒܚ. ܐܢ ܒܥܝܚ. ܐܢ ܒܥܝܚ. ܘܐܢ ܡܗܡܢܚ، ܐܢ ܡܗܡܢܚ ܒܓܢܢ ܘܡܨܝܬܢ ܘܒܠܫܢܢ. ܗܕܟ ܝܠܗ. ܘܐܢܐ ܗܡܘܢܘܢ ܩܕ ܘܟܠ ܚܕ ܚܫܒܢ ܒܪܢܫܐ ܕܝܕܥ ܟܡܐ ܟܟܚܐ، ܟܡܐ ܥܕܢܐ ܝܬܘܢ ܡܘܬܒܐ ܩܐ ܡܟܦܫܬܐ ܘܚܪܙܬܐ ܘܡܬܒܬܐ ܕܗܕܟܐ ܦܘܠܚܢܐ ܪܒܐ ܪܒܐ ܣܢܝܩܐ ܝܠܗ ܥܕܢܐ ܪܒܐ، ܘܗܘܝܬܘܢ ܪܒܐ ܒܣܝܡܐ ܘܐܚܢܢ ܣܦܪܐ ܝܘܚ ܠܕܐܘ ܟܬܒܘܟܘܢ ܚܕܬܐ ܕܒܬ ܦܠܛ ܒܚܝܠܐ ܕܐܠܗܐ ܒܥܕܢܐ ܩܘܪܒܐ، ܘܣܢܝܩܐ ܝܘܚ ܐܦ ܡܢ ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܐܟܕܝܡܝ̈ܐ، ܟܠ ܚܕ ܓܘ ܚܩܠܐ ܕܓܢܗ ܕܡܥܬܪ ܠܐܢܝ ܐܩܦܝܬ̈ܐ. ܩܐ ܛܘܦܣܐ ܐܝܬܠܢ ܐܩܦܬܐ ܒܘܬ ܝܘܠܦܢ̈ܐ، ܒܘܬ ܡܚܪܘܬܐ، ܒܘܬ ܐܣܝܘܬܐ. ܚܕ ܦܪܨܘܦܐ ܠܐ ܝܕܥ ܐܢ ܠܐ ܗܘܐ ܐܢܫܐ ܦܠܝܚܐ ܓܘ ܕܐܘ ܚܩܠܐ. ܡܢ ܗܕܟ ܐܚܢܢ ܣܢܝܩܐ ܝܘܚ ܠܪܒܐ ܦܪ̈ܨܘܦܐ ܐܟܕܝܡܝ̈ܐ ܕܐܝܬܢ ܛܢܢܐ ܘܚܘܒܐ ܕܠܫܢܐ ܘܐܝܬܢ ܝܘܠܦܢܐ ܒܐܢܝ ܠܫܢ̈ܐ ܩܕ ܡܟܦܫܝ ܠܗܕܟܐ ܚܫܚܬ̈ܐ ܕܠܚܝܡܐ ܝܢܐ ܟܠܗ ܓܘ ܚܩܠܐ ܕܓܢܗ. ܘܒܚܝܠܐ ܕܐܠܗܐ ܒܬ ܟܘܢܫ ܡܠܗ ܗܪ ܒܬ ܗܘܐ ܡܛܘܪܢܐ ܡܢ ܕܙܒܢܐ. ܚܝܠܐ ܕܐܠܗܐ. ܐܝܐ ܝܠܗ ܘܠܝܬܐ ܕܓܘܢܩ̈ܐ ܚܘܡܬܐ. ܗܕܟ ܝܠܗ. ܠܐ ܝܠܗ ܘܠܝܬܐ ܕܝܘܟ ܝܠܗ. ܡܫܘܪܝܐ ܠܘܟܘܢ، ܐܚܬܘܢ ܡܫܘܪܝܐ ܠܘܟܘܢ. ܗܠ ܥܠܡܬ ܘܗܠ ܗܘ ܕܡܩܪܘܝܐ ܒܨܘܒܐ، ܘܠܝܬܘܟ ܝܠܗ. ܐܝܢܐ ܐܚܢܢ ܦܪܩ ܠܗ ܡܢܗ، ܘܠܝܬܐ ܕܓܘܢܩ̈ܐ ܚܘܡܬܐ ܝܠܗ. ܒܚܝܠܐ ܕܐܠܗܐ. ܐܝܬܠܘܟܘܢ ܡܢܕܝ ܐܚܪܢܐ ܕܐܡܪܝܬܘܢ ܒܘܬ ܕܐܗܐ ܟܘܢܫ ܡܠܗ ܡܩܕܡ ܐܚܟܝ ܕܐܡܪܚ ܩܪܘ ܠܗ ܘܫܩܠܘ ܝܘܬܪܢܐ ܡܢܗ. ܒܣܝܡܐ، ܒܣܝܡܐ ܪܒܐ.